ສະຫວັດດີຄັບ ສະບາຍດີ ສະຫວັດດີ FC ຈາກປະເທດໄທ ແລ້ວກໍສະຫວັດດີ FC ຈາກປະເທດລາວນະຄັບ. ວັນນີ້ກໍມາພົບພໍ້ກັບບ່າວກີຕາຄົນເກົ່າຄົນເດີມຄັບທ່ານຜູ້ຊົມ. ວັນນີ້ບ່າວກີຕາກໍມີເລື່ອງລາວດີໆຂອງໜຸ່ມລາວນະຄັບ ເອົາລະບົບການສຶກສາຂອງປະເທດໄທກັບປະເທດລາວນະຄັບ ມາປຽບທຽບກັນນະ. ລະບົບການສຶກສາລາວກັບໄທມັນແຕກຕ່າງກັນເໝືອນຟ້າກັບເຫວນະ. ອັນດັບໜຶ່ງ ດູທີ່ການຮຽນ ແລ້ວກໍດູທີ່ພຶດຕິກຳຂອງນັກຮຽນນະ. ສິດຄູອາຈານຂອງນັກຮຽນຂອງຝັ່ງໄທນີ້ ເຂົາສອນມາລະຍາດ ກິລິຍາມາລະຍາດຍັງໄງນະ. ພໍ່ແມ່ປູກຝັງລູກຫຼານໃຫ້ເປັນຄົນຍັງໄງ. ແລ້ວຝັ່ງລາວ ສອນແຕ່ໃນປະຫວັດສາດເດີມໆ ສອນແຕ່ການຫຍິບໝອນ ເອົາອະໄລໄປດຳນາແລກຄະແນນ. ຄົນໄທໄມ່ມີແລ້ວນະແບບນີ້ ເລີກທຳຊະ. ພາລູກສິດ ພາລູກນ້ອງໄປດຳນາຮັບຈ້າງ ໄປກ່ຽວຂ້າວຮັບຈ້າງແລກຄະແນນນະ ອັນນີ້ເປັນໄປໄມ່ໄດ້ ເພາະປະເທດໄທໄມ່ມີແບບນີ້. ມາຕິດຕາມຮັບຊົມໜຸ່ມລາວຣີວິວລະບົບການສຶກສາຂອງລາວກັບໄທກັນຄັບທ່ານຜູ້ຊົມ. FC ຟັງນະພີ່ນ້ອງເອີຍ ນັ້ນກະຄືເລື່ອງລະບົບການສຶກສາເນາະ. ມື້ນີ້ບ່າວຈິດຊິພາ FC ມາເບິ່ງລະບົບການສຶກສາຢູ່ທາງຝັ່ງລາວ ແລ້ວກະລະບົບການສຶກສາຢູ່ທາງຝັ່ງໄທເນາະ ວ່າມັນມີຄວາມແຕກຕ່າງກັນແນວໃດ, ໂຄງສ້າງພື້ນຖານການເປັນຢູ່ຂອງນັກຮຽນເປັນແນວໃດເນາະພີ່ນ້ອງ, ຊິຄືກັນບໍ່ ຫຼືວ່າແຕກຕ່າງກັນແນວໃດ. ດຽວບ່າວຈິດຊິພາ FC ໄປເບິ່ງໄປຊົມນຳກັນເນາະພີ່ນ້ອງເອີຍ. ກ່ອນອື່ນເນາະ ບ່າວຈິດກໍຕ້ອງບອກກ່ອນເລີຍວ່າ ການສຶກສາໃນຍຸກນີ້ ໃນສະໄໝນີ້ເນາະ ມັນເປັນສິ່ງທີ່ສຳຄັນຫຼາຍເນາະພີ່ນ້ອງເອີຍ. ເຮົາຄວນໃຫ້ຄວາມສຳຄັນກັບເດັກນ້ອຍ ໃຫ້ຄວາມສຳຄັນກັບການສຶກສາເນາະພີ່ນ້ອງເອີຍ ເພາະວ່າເດັກນ້ອຍໃນມື້ນີ້ກໍຄືຜູ້ໃຫຍ່ໃນມື້ໜ້າເນາະ. ຖ້າວ່າເດັກເກັ່ງ ເດັກສະຫຼາດ ຊິພາຊາດຈະເລີນເນາະພີ່ນ້ອງເອີຍ ກະຈະເປັນປະມານນັ້ນເນາະ. ຖ້າວ່າເດັກມີຄວາມຮູ້ຫຼາຍ ກະຊິພັດທະນາປະເທດຊາດໃຫ້ຈະເລີນຂຶ້ນເນາະພີ່ນ້ອງເອີຍ. ເພາະເຫດນີ້ແຫຼະເນາະພີ່ນ້ອງ ເຮົາຄວນໃຫ້ຄວາມສຳຄັນກັບເດັກນ້ອຍ ໃຫ້ຄວາມສຳຄັນກັບການສຶກສາເນາະ. ໂອເຄເນາະ ກ່ອນທີ່ເຮົາຊິໄປຮັບຊົມກັນ ກໍຝາກ FC ຝາກຄົນລະໜຶ່ງໄລ້ ໜຶ່ງກຳລັງໃຈ ຝາກກົດໄລ້ ກົດແຊ ກົດຕິດຕາມເນາະ ແລະທີ່ສຳຄັນກໍຝາກເບິ່ງໂຄສະນາໃຫ້ບ່າວຈິດແດ່ເດີເນາະພີ່ນ້ອງເອີຍ. ດຽວບ່າວຈິດຊິພາໄປເບິ່ງລະບົບການສຶກສາຢູ່ທາງຝັ່ງລາວກ່ອນເນາະພີ່ນ້ອງເອີຍ. ກ່ອນອື່ນເນາະ ບ່າວຈິດກໍຕ້ອງຂໍອະນຸຍາດຄລິບຕົ້ນສະບັບນຳເດີເນາະພີ່ນ້ອງເອີຍ ຂໍອະນຸຍາດມານຳສະເໜີ ມາເຜີຍແຜ່ຕໍ່ເນາະ. ລະບົບການສຶກສາຢູ່ທາງຝັ່ງລາວເນາະພີ່ນ້ອງເອີຍ ລະດັບປະຖົມຈະໃຊ້ເວລາຮຽນທັງໝົດ 5 ປີ ນັ້ນກໍຄື ປ.1 ເຖິງ ປ.5 ເນາະ. ສ່ວນລະດັບມັດທະຍົມຈະໃຊ້ເວລາຮຽນທັງໝົດ 7 ປີ ນັ້ນກໍຄືຈະມີມັດທະຍົມຕົ້ນເນາະ ຈະມີ ມ.1 ເຖິງ ມ.4 ສ່ວນມັດທະຍົມປາຍຈະໃຊ້ເວລາຮຽນທັງໝົດ 3 ປີ ນັ້ນກໍຄື ມ.5 ເຖິງ ມ.7 ເນາະພີ່ນ້ອງເອີຍ. ແຕ່ວ່າການເປັນຢູ່ ການໃຊ້ຊີວິດໃນໂຮງຮຽນລາວ ມັນກໍແຕກຕ່າງກັບການເປັນຢູ່ຂອງນັກຮຽນໄທຫຼາຍເນາະພີ່ນ້ອງເອີຍ. ດຽວບ່າວຈິດຊິພາໄປເບິ່ງເນາະ ການເປັນຢູ່ ການໃຊ້ຊີວິດຂອງນັກຮຽນລາວແຖວຊົນນະບົດ ໃຫ້ FC ໄດ້ເບິ່ງໄດ້ຊົມນຳກັນເນາະພີ່ນ້ອງເອີຍ ວ່າມັນມີຄວາມແຕກຕ່າງກັນແນວໃດ. ເຈົ້າເຈີບໍ່? ເອີ ເດິກປານນີ້ ອັນນີ້ເນາະ 5 ຄູນ 6 ຄູນ ບາດນີ້ຕົວພົນຄູນມີແລ້ວເນາະ ພົນຄູນມີແລ້ວເນາະ ເຮົາຊອກຫາຕົວຕັ້ງຄູນນີ້ ແມ່ນຕົວໜຶ່ງ ຄູນກັບ 3 ຕົວນີ້ກໍອອກ 9 ຕົວນີ້ ເຂົ້າໃຈບໍ່? ເອີ. ໂຮງຮຽນຫຼັງນີ້ເນາະ ມັນຈະບໍ່ມີຝາ ເວລາສອນມັນຈະເຮັດໃຫ້ນັກຮຽນນະມີຄວາມບົນແຊ ເພາະວ່າສຽງມັນຈະທະລຸກັນເລີຍ ເຮັດໃຫ້ເກີດຄວາມຫຍຸ້ງຍາກໃນການຕັ້ງໃຈຮ່ຳຮຽນ. ຄືເນາະ ດ້ວຍຄວາມທີ່ມັນບໍ່ມີບານປະຕູ ກ່ອນທີ່ເຂົາຈະໄດ້ຮຽນຫັ້ນນະ ສັດນ້ອຍສັດໃຫຍ່ ພວກງົວຄວາຍແບ້ຕ່າງໆ ມັນລະເຂົ້າມາຂີ້ໃສ່. ພໍມັນມາຂີ້ໃສ່ແລ້ວ ບາດນີ້ມັນເຮັດໃຫ້ເກີດຄວາມຫຍຸ້ງຍາກ ບໍ່ມີສະມາທິໃນການຮຽນ. ກ່ອນຊິໄດ້ຮຽນກໍຕ້ອງພາກັນມ້ຽນຂີ້ມ້ຽນຍ່ຽວຄວາຍງົວແບ້ຫັ້ນກ່ອນ. ປາເຂົ້າໄປ 10 ໂມງ 11 ໂມງຈົນທ່ຽງ, ບາງມື້ເບິດມື້ຫັ້ນບໍ່ໄດ້ຮຽນເລີຍ. ຫຼັງຈາກທີ່ເຮົາເບິ່ງຄລິບຈົບແລ້ວເນາະ ພີ່ນ້ອງເອີຍ, ບ່າວຈິດໄດ້ເຫັນຊີວິດການເປັນຢູ່ຂອງນ້ອງໆ ກະຄຶດອີ່ຕົນສົງສານເນາະ. ນ້ອງໆແຖວຊົນນະບົດລາວກະຂາດເຂີນຂາດແຄນຫຼາຍສິ່ງຫຼາຍຢ່າງເນາະ ພີ່ນ້ອງເອີຍ. ບໍ່ວ່າຊິເປັນເສື້ອຜ້າໜ້າແພ, ຂາດຄູບາອາຈານໃນການສິດສອນເນາະ, ກະຮຽນຕາມມີຕາມເກີດເນາະ, ຮຽນຕາມມີຕາມເກີດ. ອັນນີ້ກະຄືເປັນຄວາມຈິງເນາະ ພີ່ນ້ອງເອີຍ, ເປັນຄວາມຈິງ. ບ່າວຈິດໄດ້ໄປປະສົບພົບເຈີມາແລ້ວເນາະ ຢູ່ແຖວ ຢູ່ເຂດນອກເນາະ ພີ່ນ້ອງ. ຄວາມຈິງມັນກະເປັນແບບນີ້ເນາະ ພີ່ນ້ອງ, ຢູ່ແຖວຊົນນະບົດເນາະ. ຖ້າວ່າຢູ່ແຖວໃນເມືອງມັນກະຈະດີແດ່ເນາະ, ມັນກະຈະດີແດ່, ມີຕຶກຮຽນ, ມີຫຼາຍສິ່ງຫຼາຍຢ່າງເນາະ, ເຄື່ອງອຳນວຍຄວາມສະດວກ, ບ່ອນຮ່ຳບ່ອນຮຽນມັນກະຈະດີແດ່ ຖ້າວ່າຢູ່ໃນເມືອງ. ຖ້າວ່າຢູ່ເຂດນອກ ເຂດພູດອຍເນາະ, ເຂດນອກ ບ່ອນທີ່ມັນຫ່າງໄກຄວາມຈະເລີນ ມັນກະຈະເປັນປະມານນີ້ເລີຍເນາະ ພີ່ນ້ອງເອີຍ. ບ່າວຈິດເອົາມາໃຫ້ເບິ່ງໃຫ້ຊົມນຳກັນເນາະ. ໂອເຄເນາະ ພີ່ນ້ອງເອີຍ, ດຽວບ່າວຈິດຊິພາໄປເບິ່ງລະບົບການສຶກສາຢູ່ທາງຝັ່ງໄທເນາະ, ຢູ່ແຖວຊົນນະບົດໄທວ່າຊິເປັນແນວໃດ, ຊິຄືກັນກັບຝັ່ງລາວຫຼືບໍ່ເນາະ. ດຽວເຮົາໄປເບິ່ງໄປຊົມນຳກັນ. ດຽວບ່າວຈິດຊິຍົກຕົວຢ່າງເນາະ ພີ່ນ້ອງເອີຍ, ນັ້ນກະຄືໂຮງຮຽນທີ່ບ່າວຈິດໄດ້ເຄີຍຮ່ຳຮຽນຢູ່ທາງຝັ່ງໄທເນາະ. ອັນນີ້ກະເປັນໂຮງຮຽນຢູ່ໃນຕ່າງຈັງຫວັດເນາະ, ໂຮງຮຽນຊົນນະບົດ ພີ່ນ້ອງເອີຍ, ເປັນໂຮງຮຽນວັດ ໂຮງຮຽນລັດຖະບານເນາະ. ວ່າຊິເປັນແນວໃດ ດຽວບ່າວຈິດຊິພາໄປເບິ່ງເນາະ. ນັ້ນກະຄືໂຮງຮຽນບ້ານຄອງ 33 ເນາະ ພີ່ນ້ອງເອີຍ, ກະຈະເປັນປະມານນີ້ເນາະ. ແຕ່ວ່າຕອນນີ້ພັດທະນາໄປຫຼາຍແລ້ວເນາະ, ຕອນບ່າວຈິດຢູ່ກະຍັງບໍ່ໄດ້ເປັນແບບນີ້ເນາະ ພີ່ນ້ອງເອີຍ, ຍັງບໍ່ໄດ້ມີສີສັນທີ່ໂດດເດັ່ນແບບນີ້ເນາະ. ນີ້ ຢູ່ທາງຝັ່ງໄທເພິ່ນໃຫ້ຄວາມສຳຄັນກັບການສຶກສາເນາະ, ມີແຕ່ຊິພັດທະນາຂຶ້ນເລື້ອຍໆເນາະ ພີ່ນ້ອງເອີຍ. ລະບົບການສຶກສາຢູ່ທາງຝັ່ງໄທເນາະ ຈະໄດ້ຮຽນຕັ້ງແຕ່ອະນຸບານ 1 ຈົນຮອດອະນຸບານ 3 ແລະ ໃຊ້ເວລາຮຽນລະດັບປະຖົມເນາະ, ລະດັບຊັ້ນປະຖົມຢູ່ 6 ປີເນາະ ພີ່ນ້ອງເອີຍ. ນັ້ນກະຄື ປ.1 ເຖິງ ປ.6 ເນາະ. ແລະ ລະດັບມັດທະຍົມຈະໃຊ້ເວລາຮຽນອີກ 6 ປີ, ນັ້ນກະຄືມັດທະຍົມຕົ້ນຈະມີ ມ.1 ມ.2 ມ.3 ເນາະ, ສ່ວນມັດທະຍົມປາຍຈະມີຢູ່ ມ.4 ຈົນຮອດ ມ.6 ເນາະ ພີ່ນ້ອງເອີຍ, ແລ້ວກະລະດັບອື່ນໆທີ່ສູງຂຶ້ນໄປເນາະ. ຈະເຫັນໄດ້ເລີຍວ່າລະບົບການສຶກສາຢູ່ທາງຝັ່ງລາວ ແລ້ວກະທາງຝັ່ງໄທ ມັນຊິບໍ່ຄືກັນເນາະ, ມັນຈະແຕກຕ່າງກັນ ພີ່ນ້ອງເອີຍ. ລະດັບຊັ້ນປະຖົມຢູ່ທາງຝັ່ງລາວເນາະ ຈະໃຊ້ເວລາຮຽນຢູ່ 5 ປີເນາະ, ຢູ່ທາງຝັ່ງໄທຈະໃຊ້ເວລາຮຽນທັງເບິດ 6 ປີເນາະ. ສ່ວນລະດັບມັດທະຍົມເນາະ ຢູ່ທາງຝັ່ງລາວຈະໃຊ້ເວລາຮຽນທັງເບິດ 7 ປີ, ແຕ່ວ່າຢູ່ທາງຝັ່ງໄທຈະໃຊ້ເວລາຮຽນທັງເບິດ 6 ປີເນາະ, ມ.1 ເຖິງ ມ.6 ພີ່ນ້ອງເອີຍ. ແຕ່ວ່າມັນກະໃຊ້ເວລາຮຽນ 12 ປີຄືກັນເນາະ, ໃຊ້ເວລາຮຽນທັງເບິດ 12 ປີຄືກັນ. ດຽວບ່າວຈິດຊິພາໄປເບິ່ງເນາະ, ໄປເບິ່ງໂຮງຮຽນຢູ່ແຖວຊົນນະບົດຢູ່ທາງຝັ່ງໄທເນາະ ພີ່ນ້ອງເອີຍ. ກ່ອນອື່ນບ່າວຈິດກໍຕ້ອງຂໍອະນຸຍາດຄລິບນຳຕົ້ນສະບັບນຳເດີເນາະ ພີ່ນ້ອງເອີຍ. ໂອເຄ ດຽວເຮົາໄປເບິ່ງໄປຊົມນຳກັນເນາະ. ແນມເບິ່ງແລ້ວຄືສວຍມາກ, ບັນຍາກາດດີມາກ. ຕອນນີ້ກໍຖ່າຍປະມານ 6 ໂມງແລງແລ້ວ, ກໍຈະບໍ່ຄ່ອຍແຈ້ງປານໃດເລີຍທຸກຄົນເນາະ. ເຮົາຈະເຫັນວ່າໂຮງຮຽນໄທນີ້ ເຮົາຈະເຫັນວ່າມັນຈະດູດີ ມີມາດຕະຖານເນາະ. ນັກຮຽນກໍປະມານ 200 ກວ່າຄົນນະ ຖ້າຈຳບໍ່ຜິດ ຫຼືເລີຍນັ້ນກໍບໍ່ຮູ້ເນາະ ພີ່ນ້ອງ. ອັນນີ້ກໍຈະເປັນອາຄານຮຽນ ແຕ່ກ່ອນເປັນອາຄານຫຼັງເກົ່ານີ້ ແລ້ວກໍສ້າງໃໝ່ ກໍດູດີສວຍງາມ. ບັນຍາກາດຈະປະມານນີ້ ຕອນນີ້ປິດເທີມແລ້ວເນາະ ກໍຈະງຽບໆເຫງົາໆ ງຽບໆເຫງົາໆເນາະທຸກຄົນ. ບັນຍາກາດປະມານນີ້ ພາທຸກຄົນມາເບິ່ງ ຄືໂຮງຮຽນໄທເນາະ ຈະເຫັນມີມາດຕະຖານ ມີໂຮງອາຫານ ມີຫຍັງຫຼາຍໆຢ່າງ ແບບວ່າມີຄົບທຸກຢ່າງ ແບບວ່າມາດຕະຖານການຮຽນການສອນນະ ພີ່ນ້ອງ. ມັນຈະຕ່າງຈາກໂຮງຮຽນບ້ານເຮົາເນາະ ເຖິງແມ່ນວ່າບ້ານເຮົາຈະເປັນໂຮງຮຽນໃຫຍ່ຂະໜາດໃດກະບໍ່ຄ່ອຍມີຂອງພວກນີ້ເນາະ. ໂຮງຮຽນທີ່ລາວຈະບໍ່ມີໂຮງອາຫານເລີຍທຸກຄົນ ເພາະວ່າພໍເລີກໂຮງຮຽນແລ້ວກໍກັບໄປກິນທີ່ບ້ານນັ້ນເອງເນາະ. ຕອນທ່ຽງກັບໄປກິນບ້ານ ບ່າຍ 2 ກໍກັບມາຮຽນ ຍ່າງກັບໄປກັບມາ ຄືອາກາດຮ້ອນຈັ່ງຊັ້ນນະ. ເພາະວ່າບ້ານເຮົາຍັງແບບເໝືອນຮຽນແບບຕາມມີຕາມເກີດກໍວ່າໄດ້ທຸກຄົນ. ໂອເຄເນາະພີ່ນ້ອງ ເຮົາມາສະຫຼຸບກັນເລີຍເນາະ ລະບົບການສຶກສາຢູ່ທາງຝັ່ງລາວ ແລ້ວກະລະບົບການສຶກສາຢູ່ທາງຝັ່ງໄທ ມັນກະມີຂໍ້ແຕກຕ່າງກັນຫຼາຍເນາະ. ແລ້ວຊີວິດການເປັນຢູ່ຂອງນັກຮຽນຢູ່ທາງຝັ່ງລາວ ແລ້ວກະທາງຝັ່ງໄທ ມັນກະມີຄວາມແຕກຕ່າງກັນຫຼາຍເຊັ່ນກັນເນາະພີ່ນ້ອງເອີຍ. ເຮົາຈະເຫັນໄດ້ເລີຍວ່າເນາະ ຢູ່ທາງຝັ່ງໄທນີ້ເພິ່ນສະໜັບສະໜູນ ເພິ່ນເຫັນຄວາມສຳຄັນກັບເດັກນ້ອຍເນາະພີ່ນ້ອງເອີຍ ໃຫ້ການສຶກສາ. ຢູ່ທາງຝັ່ງໄທນີ້ເພິ່ນໃຫ້ຄວາມສຳຄັນກັບເດັກນ້ອຍແນວໃດເນາະ? ຢູ່ທາງຝັ່ງໄທນີ້ເພິ່ນມີວັນເດັກໄດ໋ເນາະພີ່ນ້ອງເອີຍ ວັນເດັກ ຈັດກິດຈະກຳໃຫ້ເດັກນ້ອຍ ແຕ່ວ່າຢູ່ທາງຝັ່ງລາວນີ້ບ່າວຈິດຍັງບໍ່ເຫັນເນາະ. ໃຫ້ຄວາມສຳຄັນກັບເດັກນ້ອຍ ໃຫ້ການສຶກສາເນາະ ຮຽນຟຣີຕັ້ງແຕ່ອະນຸບານຈົນຮອດມັດທະຍົມຕົ້ນເນາະພີ່ນ້ອງ ກໍຄືຈົບ ມ.3. ບ່າວຈິດກໍເຄີຍຮຽນຢູ່ທາງຝັ່ງໄທເນາະ ກໍໄດ້ຮັບໂອກາດຮຽນຟຣີຄືກັນເນາະພີ່ນ້ອງ ໄດ້ສິດເທົ່າທຽມກັບຄົນໄທເລີຍ ໄດ້ຮຽນຟຣີຕັ້ງແຕ່ ປ.1 ເນາະ ປ.1 ຈົນຮອດຈົບມັດທະຍົມຕົ້ນເນາະ ຈົບ ມ.3 ເນາະພີ່ນ້ອງເອີຍ. ແລ້ວກໍມີຂໍ້ແຕກຕ່າງອີກຢ່າງໜຶ່ງເນາະພີ່ນ້ອງເອີຍ ທີ່ບ່າວຈິດສັງເກດເຫັນເນາະ ຢູ່ທາງຝັ່ງໄທນີ້ເພິ່ນຈະມີໂຮງອາຫານໃຫ້ກັບເດັກນັກຮຽນເນາະ ມີໂຮງອາຫານ ມີຫ້ອງນ້ຳ ແຕ່ວ່າຢູ່ທາງຝັ່ງລາວແຖວຊົນນະບົດນີ້ຍັງບໍ່ມີເນາະພີ່ນ້ອງເອີຍ ໂຮງອາຫານເນາະ ຫ້ອງນ້ຳກະຍັງບໍ່ມີຢູ່ແຖວຊົນນະບົດເດ້ເນາະພີ່ນ້ອງ. ຖ້າວ່າຢູ່ໃນເມືອງກະຈະມີຢູ່ເນາະພີ່ນ້ອງເອີຍ ຢູ່ໃນເມືອງ ຢູ່ວຽງຈັນບໍ ຢູ່ຫຼວງພະບາງບໍເນາະ ບ່ອນທີ່ມັນພັດທະນາເນາະພີ່ນ້ອງ ກະຈະມີເນາະ. ແລ້ວກະການເປັນຢູ່ເນາະພີ່ນ້ອງເອີຍ ການເປັນຢູ່ຂອງນັກຮຽນຝັ່ງລາວຝັ່ງໄທມັນກະແຕກຕ່າງກັນຫຼາຍ. ອັນນີ້ກະເປັນໂຮງຮຽນຢູ່ຕ່າງຈັງຫວັດ ຢູ່ທາງຝັ່ງໄທເນາະ ແຕ່ວ່າມີຕຶກສອງຊັ້ນເນາະ ມີຕຶກສອງຊັ້ນໃຫ້ນັກຮຽນໄດ້ຮຽນ ມີບ່ອນກັນແດດກັນຝົນ ໃຫ້ນັກຮຽນໄດ້ຮຽນບ່ອນທີ່ດີເນາະພີ່ນ້ອງເອີຍ. ອັນນີ້ແຄ່ໂຮງຮຽນຢູ່ຊົນນະບົດໄທເດ້ເນາະພີ່ນ້ອງເອີຍ ຍັງມີມາດຕະຖານໄດ້ ມີໂຮງອາຫານ ມີຫ້ອງນ້ຳ ມີບ່ອນຢູ່ບ່ອນຮຽນທີ່ແໜ້ນໜາຖາວອນ ໄດ້ມາດຕະຖານເນາະພີ່ນ້ອງເອີຍ. ອັນນີ້ກໍຄືຂໍ້ແຕກຕ່າງກັນ ຢູ່ທາງຝັ່ງລາວເຮົານີ້ຈະມີແຄ່ມຸງກະສີຮຽນກັນແດດກັນຝົນ ກໍຖືວ່າດີແລ້ວເນາະພີ່ນ້ອງເອີຍ. ມີຄູອາຈານສອນເນາະ ມີຄູອາຈານສອນຄົບທຸກວິຊານີ້ກໍຖືວ່າດີແລ້ວເນາະ. ອັນນີ້ກໍຄືຂໍ້ແຕກຕ່າງກັນເນາະ ມັນກໍແຕກຕ່າງກັນຫຼາຍ. ບ່າວຈິດກໍເອົາມາປຽບທຽບໃຫ້ FC ໄດ້ເບິ່ງໄດ້ຊົມນຳກັນເນາະ. ບ່າວຈິດກໍສັງເກດ ນີ້ແຫຼະຄັບທ່ານຜູ້ຊົມ ໜຸ່ມລາວຣີວິວການປຽບທຽບລະບົບການສຶກສາຂອງລາວກັບຂອງໄທນະຄັບ ມີຄວາມແຕກຕ່າງກັນຢ່າງໄລນະທ່ານຜູ້ຊົມ. ບ່າວກີຕາຢາກຈະບອກໜຸ່ມລາວວ່າ ລະບົບການສຶກສາຂອງໄທມີຫຼາຍສິ່ງຫຼາຍຢ່າງນະ ທີ່ໜຸ່ມລາວຍັງໄມ່ຮູ້ນະ ທັງເປັນເອກະຊົນ ທັງເປັນຂອງລັດນະ. ໂຮງຮຽນແຕ່ລະໂຮງຮຽນໄມ່ເໝືອນກັນນະ ມີຂ້າວຟຣີ ມີທຶນໃຫ້ນັກຮຽນຫຼາຍສິ່ງຫຼາຍຢ່າງນະ ທີ່ໂຮງຮຽນໄທ ເດັກຮຽນໄທໄດ້ຮັບນະ ແຕ່ມັນແຕກຕ່າງກັບໂຮງຮຽນລາວນະ. ໂຮງຮຽນລາວ ນັກຮຽນລາວນະຄັບ ໄມ່ມີສິດທິເໝືອນກັບປະເທດໄທນະ. ບ່າວກີຕາຢາກຈະບອກຄວາມແຕກຕ່າງ ໂຮງຮຽນການສຶກສາກໍແຕກຕ່າງກັນນະຄັບ.